ເອົາ 48 ທີມໃຫ້ລອດກ່ອນ. ສາມທະວີບອອກໂລງຄານຟຸດບອນໂລກ 2030 ລະບົບ 64 ທີມ. ລະບົບເອົາໃຫ້ລອດກ່ອນ 48 ທີມ. ສາມທະວີບອອກໂລງຄານຟຸດບອນໂລກ 2030 ລະບົບ 64 ທີມ. ຜູ້ນຳສະມາຄົມຟຸດບອນຫຼາຍແຫ່ງເຫັນຄ້ານກັບສະຫະພັນຟຸດບອນອາເມລິກາໃຕ້ ທີ່ຕ້ອງການຈະເພີ່ມຈຳນວນທີມໃນຟຸດບອນໂລກ 2030 ເປັນ 64 ທີມ ດ້ວຍເຫດຜົນດ້ານການກິລາ ແລະ ການເດີນທາງທີ່ອາດສ້າງບັນຫາໃຫ້ນັກເຕະມາກກວ່າ. ຟຸດບອນໂລກ 2030 ຊຶ່ງສະເປນ, ໂປຣຕຸເກດ, ໂມຣັອກໂກ ຈະເປັນເຈົ້າພາບຮ່ວມ, ວາງແຜນຈະຈັດຢ່າງຍິ່ງໃຫຍ່ ເນື່ອງຈາກຄົບຮອບ 100 ປີ.